ଆଗୋ ଶୁଣ ଗୋ ସଜନୀ, ତୋର କୁଞ୍ଜର କାହାଣୀରେ ପ୍ରଥମ ଚାବିର ନାମ। ଆଗୋ ଶୁଣ ଗୋ ସଜନୀ, ତୋର କୁଞ୍ଜର କାହାଣୀରେ ପ୍ରଥମ ଚାବିର ନାମ। ଆଗୋ ଗୃହ ଚକ୍ରେ ଚାରି ତାଲା ଯେ ଲାଗିଛି, ଆର୍ କେହି ଚାବିକୁ ଧରିନ ଗୋ ସଜନୀ। ଫେରିଲେ ତାଲାକୁ ଗୁଣ। କେହି ଚାବିକୁ ଧରିନ ଗୋ ସଜନୀ, ଫେରିଲେ ତାଲାକୁ ପୁଣ। ଆଗୋ ଲିଙ୍ଗ ଚକ୍ର ଅଟେ ଦ୍ୱିତୀୟ ଦ୍ୱାର, ବିଜେ କାମଦେବ ରତି। ଆଗୋ ଲିଙ୍ଗ ଚକ୍ର ଅଟେ ଦ୍ୱିତୀୟ ଦ୍ୱାର, ବିଜେ କାମଦେବ ରତି। ଆଗୋ ଛଡ଼ ତଳେ ଛଡ଼ ତାଲା ପଡ଼ିଅଛି, ଆ ଲଗାଇ ଚାବିଟି ଗୋ ସଜନୀ। ଦୁହି ଦ୍ୱାର ଗଲା ଫିଟି। ଲଗାଇ ଚାବିଟି ଗୋ ସଜନୀ, ଦୁହି ଦ୍ୱାର ଗଲା ଫିଟି। ଆଗୋ ତୃତୀୟ ଦ୍ୱାର ଖୋଲୁଅଛି ମୁହିରେ ନାଭି ଚକ୍ରେ କରି ଭେଟ। ଓଁ ଶ୍ରୀ ଚାବି ତାଲାରେ ଖୋଲିଲେ, ଆର୍ ଫେଡ଼ିଲେ ଦଶ କବାଟ ଗୋ ସଜନୀ। ବ୍ରହ୍ମା ସାବିତ୍ରୀଙ୍କର ଘାଟ। ଫେଡ଼ିଲି ଦଶ କବାଟ ଗୋ ସଜନୀ, ବ୍ରହ୍ମା ସାବିତ୍ରୀଙ୍କର ଘାଟ। ଆଗୋ ଚତୁର୍ଥ ଦ୍ୱାର ଅଟେ ହୃଦୟ ଚକ୍ର, ତହିଁରେ ଦ୍ୱାଦଶ କବାଟ। ଆଜ୍ଞା ହୋ, ଚତୁର୍ଥ ଦ୍ୱାର ଅଟେ ହୃଦୟ ଚକ୍ର, ତହିଁରେ ଦ୍ୱାଦଶ କବାଟ। ଆର୍ କ୍ଲିଂ ଚାବି ଧରି ସେ ତାଲାକୁ ଖୋଲିଲେ, ଆର୍ ଗଲା ଦ୍ୱାଦଶ କବାଟ ସଖ୍ୟଜନ। ଶରୀରାର୍ଥ ବ୍ରହ୍ମ ତତ୍ତ୍ୱ। ଗଲା ଦ୍ୱାଦଶ କବାଟ ହୋ ସୁଜନ, ଶରୀରାର୍ଥ ବ୍ରହ୍ମ ତତ୍ତ୍ୱ। ଆଜ୍ଞା, ପଞ୍ଚମ ଦ୍ୱାର ଅଟେ କଣ୍ଠ ଚକ୍ର, ତହିଁରେ 16 କବାଟ। ପଞ୍ଚମ ଦ୍ୱାର ଅଟେ କଣ୍ଠ ଚକ୍ର ହୋ, ତହିଁରେ 16 କବାଟ। କ୍ଲିଂ ଚାବି ଧରି ସେ ତାଲାକୁ ଖଞ୍ଜିଲି, ଆର୍ ଫେଡ଼ିଲି 16 କବାଟ ହୋ ସୁଜନେ। ବିଜେ ଉମା ବିରୂପାକ୍ଷ। ଫେଡ଼ିଲି 16 କବାଟ ହୋ ସୁଜନ, ବିଜେ ଉମା ବିରୂପାକ୍ଷ। ଆଗୋ ଛଡ଼ ଦ୍ୱାର ଛଡ଼ ଚକ୍ର ଯାହାକୁ କହିଲେ ଲଳାଟ ଚକ୍ର ତାର ନାମ। ଆର୍ ଓଁ ଶ୍ରୀ ଚାବିରେ ସେ ଦୁଇ ତାଲା ଖୋଲେ। ଆର୍ ଏ ଅଟେ ବଡ଼ ନିଗମ ସଖ୍ୟଜନ। ଯହିଁ ବିଜେ ପରମ ବ୍ରହ୍ମ। ଏ ଅଟେ ବଡ଼ ନିଗମ ହୋ ସୁଜନ, ଯହିଁ ବିଜେ ପରମ ବ୍ରହ୍ମ। ସୂତ୍ର ପୁଛିବ ଅଟେ ସାଧୁ ସନ୍ଥ। ସାର ସୁଧା ଗ୍ରନ୍ଥେ ଯାହା ଲେଖା ଅଛି, ଆର ବିପିନ ପଦ ଜହରେ ତହ ସୁଜନେ ଅଟେ ବଜରଙ୍ଗୀରେ ସୁତ। ହେ ବିପିନ ପଦ ଜହରେ ତହ ସୁଜ୍ଞାନୀ ଅଟେ ବଜରଙ୍ଗୀରେ ସୁତ। ସଖା ହୋ, ମାଇଁ ଘରେ ତ 50ଟା ତାଲା ପକେଇଥିଲେ। ତାକର 50 ତାଲା ବି ଖୋଲି ଦେଇ ସାରିଲାନ। ଏଥରକା ଘରକେ ଟିକେ ଯିମା କାଁ ବୋଲୁଛି। କେନ୍ତା କରବୁ, କୁକୁରା ଡାକଲାନ। ହେନ୍ତା କେଁ? ଆଗୋ ମାଇ, ରାଧା ମାଇ, ଆଗୋ ରାଧା ମାଇ, ଜଲଦି ଟିକେ ଉଠ ଗୋ ମୋର ସୁନା। ବାବୁରେ। କେନ୍ତା ସେ? ଚେଇଁ ଶୁଇଥିବ ଯିଏ। ହେନ୍ତା କେଁ? ହେ ମାଇ, ହେ କାଏଁ ଶୁନୁଛ ନାଇଁ? ଏ ଘାଏ ଉଠ ତ ଗୋ। ଏ ମୁଇଁ ଆସିଛେଁ କଳା କହ୍ନେଇ। ଉଠବେ ତ ପିଲା। ହେ ମାଇ। ହେ ମାଇ, କାଏଁ ଶୁନୁଛ ନାଇଁ? ହେ ଘାଏ ଉଠ ତ ଗୋ। ହେ ମୁଇଁ ଆସିଛେଁ କଳା କହ୍ନେଇ। ହେ ତୁମର ବିନା ହେ ଗୋ ମାଇ ମୋର ମନ ହେସି ବାଇ ବାଇ। ହେ ତୁମର ବିନା ହେ ଗୋ ମାଇ ମୋର ମନ ହେସି ବାଇ ବାଇ। ହେ ମାଇ, କାଏଁ ଶୁନୁଛ ନାଇଁ? ଘାଏ ଉଠ ତ ଗୋ। ହେ ମୋର ତ ଘର ବୁଡ଼ି ଆଁଖେ ପାନି। ହେ ମାଇ, କାଏଁ ଶୁନୁଛ ନାଇଁ? ହେ ଘାଏ ଉଠ ତ ଗୋ, ମୋର ତ ଘର ବୁଡ଼ି ଆଁଖେ ପାନି। ଆଗୋ ଯମୁନାକେ ଗାଧି ଗଲା ବେଲେ ଦେଖି ଦେଇଥିଲି ମୁଇଁ। ହେ ଫେରଲା ବେଲକେ ଗୁଲଗୁଲା ହୋଇ ଡାକୁଥିଲି ମାଇ ମାଇ। ହେ ଯମୁନାକେ ଗାଧି ଗଲା ବେଲେ ଦେଖି ଦେଇଥିଲି ମୁଇଁ। ହେ ଫେରଲା ବେଲେ ଗୁଲଗୁଲା ହୋଇ ଡାକୁଥିଲି ମାଇ ମାଇ। ହେ ତୋହର ବିନା ହୋଇ ଗୋ ମାଇ ମୋର ମନ ହେସି ବାଇ ବାଇ। ତୋହର ବିନା ହୋଇ ଗୋ ମାଇ ମୋର ମନ ହେସି ବାଇ ବାଇ। ଏ ମାଇ, ଆଜ ଶୁନୁଛ ନାଇଁ, ଏ ଘାଏ ଉଠ ତ ଗୋ, ଏ ମୁଇଁ ତ ଡାକୁଛେଁ କଳା କହ୍ନେଇ। ଏ ମାଇ, ଆଜ ଶୁନୁଛ ନାଇଁ, ଏ ଘାଏ ଉଠ ତ ଗୋ, ମୋର ତ ଘର ବୁଡ଼ି ଆଁଖେ ପାନି। ଆଗୋ ମାଇ, ରାଧା ମାଇ, ଆଗୋ ମୋର ସୁନ୍ଦରୀ ମାଇ। ପିଲା, ଦେଖ ତ ରେ, କାଁ କାଣା ହେଇଗଲେ କାହିଁକି? ଆଁ? ବାପରେ, ଏତେ ଝୁମରା ଲାଗିଛେ କୁକୁରା ଡଖାକେ। ଅଲସୁନଟା କାଁ ମୋର ମାଇ ଟିକେ। ବାବୁରେ, ତାହେଲେ ଟିକେ ଘରକେ ଢୁକି ଯିମା କାଁ ବୋଲୁଛେଁ। ହେନ୍ତା କେଁ? ବାବୁରେ, ଆଗୋ ରାଧେ ଗୋ ରାଧେ, ରାସେଶ୍ୱରୀ ଗୋ ଯଦନ୍ତ ପଲଙ୍କରୁ ନିଦ୍ରା ଖଣ୍ଡିକ ଭାଙ୍ଗ ଗୋ କିଶୋରୀ, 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 ରାଧେ ଗୋ। ନିଦ୍ରା ଭାଙ୍ଗ ଗୋ କିଶୋରୀ। ଓହୋରେ। କିଏ ସେ ଡାକୁଛ ମୋର ନାମ ଧରି, ମୋର ନାମ ଧରି? ହେ ମାଇ ଗୋ, ଆଗୋ କାମାତୁରେ ଡାକୁଛି କୁଞ୍ଜ ବିହାରୀ ଗୋ, କୁଞ୍ଜ ବିହାରୀ, ଧନରେ ମୋଟେ କୁଞ୍ଜ ବିହାରୀ। କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାରୀ ବାବୁ ଗୋ। ଇ ରାତ୍ରେ ଆସିବେ କିପରି? ହେ ନା ନା ରାଧେ ଗୋ ମୋର ନାମ ଘନ ଶ୍ୟାମ, ଘନ ଶ୍ୟାମ, ଘନ ଶ୍ୟାମ, ଘନ ଶ୍ୟାମ, ଘନ ଶ୍ୟାମ। ରାଧେ ଗୋ ମୋର ନାମ ଅଟେ ଘନ ଶ୍ୟାମ। ଘନ ଯେ ଆକାଶ ଚିହ୍ନ ବାବୁ ଗୋ। ଯେ ଖୋଜି ଯେ ସ୍ୱର୍ଗ ଭୁବନ। ଆଗୋ ନା ନା ରାଧେ ମୋର ନାମ କଳା ଭ୍ରମର, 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 ଭ୍ରମର। ଆଗୋ ଭ୍ରମି ଭ୍ରମି ଆସିଅଛି ତୋହର ପୁର ଯେ, ଆରେ ମୋ ପୁଷ୍ପ ଚୁମା ଭ୍ରମର। ଯା ଯା ରେ କଳା ଭ୍ରମର। ଯା ଫେରି ଯା ପଦ୍ମ ବନର। ବାବୁରେ ଦିଲୀପ, ଆମେ ଆର୍ କେନ୍ ପଦ୍ମ ବନକେ ଯିମା? ଆର୍ କେନ୍ ପଦ୍ମ ବନ ଅଛେ ରେ ବାବା? ଏଁ? ବାବୁରେ, ମାଇ ଘରେ ତ ନିଜେ ଗୁଟେ ପଦ୍ମ ବନ ଏ। ଆଜି ତାଙ୍କର ପଦ୍ମ ବନକେ ଆମେ। ହଁ। ହେ ଫୁଲ ଲାଗି ବୋଲି କଲା ଭମର। ଏ ବା, କେତେ ଦୂର? କାହିଁ କେତେ ଦୂର ଉଡ଼ି ଉଡ଼ି ନର୍ଦ୍ଧି ନର୍ଦ୍ଧି ପଲେଇ ଆସିଛି ବାବୁ। ହେ ଫୁଲ ଲାଗି ବୋଲି, ଆରେ କେନ୍ ପଦ୍ମ ବନକେ ପଠଉଛ ଗୋ ମୋର ସୁନା? ଏଇଟା ତ ପଦ୍ମ ବନ। ସିନା ଗୋ ମାମୁଁ, ଦେଖ ତ ଗୋ ପିଲା, ଠିକ୍ ଭୋର ସକାଳ ପାଇଲା ବେଲକି କିଏ ଗୁଟେ ଆସିକରି ଯାହା ତ ଚିହ୍ନାର ନାଇଁ କି ଜନାର ନାଇଁ, କେଡ଼େ ଲାଡ଼େ ଗେଲେ ମାଇ, ମାଇ ବୋଲି ଡାକୁଛନ୍ ଗୋ ମାମୁଁ। ଆର୍ କାଁ ବୋଲୁଛନ୍ ଜାନିଛ? କେନ୍ ପଦ୍ମ ବନରେ ଯେନ୍ ପଦ୍ମ ପୁଷ୍ପଟି ପୁଷ୍ପିତ ହେଇଛି, ସେ ଫୁଲକେ ପରେ ଚୁମ୍ବନ ଲାଗି ଆସିଛନ୍ ଗୋ ମାମୁଁ। ଯେ ମୋର୍ ଘରଟା କାଣା ପଦ୍ମର ବନ ବାଗିର୍ ଲାଗୁଛେ କାଁ ବୋଲୁଛେ। ଫିରି ଯା ରେ ଫୁଲ ରସିଆ ମୋର କଳା ଭ୍ରମର, ନାଗର ମୋର କଳା ଭ୍ରମର। ଇ ମୋର୍ ଫୁଲକେ ଦେଖି ଲୋଭେ ମରୁଛୁ ତୁଇ, ନାଇଁ ଲାଗେ ଡର। ଏ ନନି, ଆର୍ କେତେବେଲେ ଶୁଇବ ବୋଲୁଛେ? ହିଆଡ଼େ ଯେ କାଣା ହେଲା ଜାନିଛ? ବନେ ବେଲ୍ ହେଲାନ, କିଏ ଗୁଟେ ଆସିକରି ଦେଖ ତ ଲୋ ନନି, କେଡ଼େ ଲାଡ଼େ ଗେଲେ ମାଇ, ମାଇ ବୋଲି ଡାକୁଛନ୍। ଆର୍ କେନ୍ ପଦ୍ମ ବନରେ ଯେନ୍ ପଦ୍ମ ପୁଷ୍ପଟି ପୁଷ୍ପିତ ହେଇଛି, ସେ ଫୁଲକେ ପରେ ଚୁମ୍ବନ ଲାଗି ଆସିଛନ୍ ଲୋ ନନି। ଫିରି ଯା ରେ ଫୁଲ ରସିଆ ମୋର କଳା ଭ୍ରମର, ନାଗର ମୋର କଳା ଭ୍ରମର। ଇ ମୋର୍ ଫୁଲକେ ଦେଖି ଲୋଭେ ମରୁଛୁ ତୁଇ, ନାଇଁ ଲାଗେ ଡର। ଇ ମୋର୍ ଫୁଲକେ ଦେଖି ଲୋଭେ ମରୁଛୁ, ନାଇଁ ଲାଗେ ଡର। ଚୁମ୍ବାର ଲାଗି ଆସିଛ। ପଦ୍ମ ବନରେ କାଣା ଗୋଟେ ପ୍ରକାର ଫୁଲ ଫୁଟିଥିସି? ଏ ବା, କାଇଁ କାଇଁ ଫୁଲ ଫୁଟିଛେ? ମଲ୍ଲୀ, ମାଲତୀ, ସେବତୀ। ଫୁଲ ଫୁଟେ ନାନା ଜାତି, ଫୁଲ ଫୁଟେ କେତେ ଜାତି। ମଲ୍ଲୀ, ମାଲତୀ, ସେବତୀ ମା। ଫୁଲ ଫୁଟେ ନାନା ଜାତି ଗୋ, ଫୁଲ ଫୁଟେ କେତେ ଜାତି। କେଉଁ ଫୁଲରେ ଦର ତୋର କହରେ କଲା ଭମର। କେଉଁ ଫୁଲରେ ଦର ତୋର କହରେ କଲା ଭମର। ଇ ମୋର୍ ଫୁଲକେ ଦେଖି ଲୁଭେ ମରୁଛୁ, ତିଲ୍ ଲାଗେ ଡର। ଫିରି ଯା ରେ ଫୁଲ ରସିଆ, ମୋର୍ କଲା ଭମର, ଲାଗର ମୋର୍ କଲା ଭମର। ଇ ମୋର୍ ଫୁଲକେ ଦେଖି ଲୁଭେ ମରୁଛୁ, ତିଲ୍ ଲାଗେ ଡର। ଇ ମୋର୍ ଫୁଲକେ ଦେଖି ଲୁଭେ ମରୁଛୁ, ଲାଗେ ଡର। ଏ ନନି, ମୋର୍ ଗେହ୍ଲି ମଣି ପରି। ଏ, ଆର୍ କେତେବେଲେ ଶୋଇବ ବୋଲୁଛେଁ? ଏ ନନି, ଇଆଡ଼େ ଯେ ଘର ପାନି ଆଠି ହେଲାନ। କିଏ ଗୋଟେ ଆସିକରି ଖାଲି ମାଇ, ମାଇ ବୋଲି କବାଟକେ ଠକ୍ ଠକ୍ ପିଟୁଛନ୍। ଏ, ଯା ତ, ଟିକେ ଦେଖିକରି ଆସବ। କିଏ ଆସିଛି? କେନୁ ଆସିଛି? ଏତ୍କି ଦିନ ସାନ୍ତେ ଆମର୍ ଠାନେ ତାକର୍ କାଏଁ କାମ୍ ଯେ ଆସିଛି? ହେ ନନି, ଚଲ ବନି, ଟିକେ ଦେଖିକରି ଆସବ ଯା।